ሰኒ ወላም ወሰኒ ማስያምማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ዮም 19 ጁላይ ሰነት 2021 ምን ገጽ አምሱይ በራምጃትነ ነአነብት ህሌና። ከእሰልፍ አክባር እቡ እንበድር፣ ቀደሜሁ ላኪን ሐብሬ ህሌት ግና። ፈጅር አተሉት 20 ጁላይ ዒድ አልአድሐ አልሙባረክ ሰበት ቱ፣ ረስምየት ዕርፍ ክምሰልታ ነሐብር። ዒድ ኬር ወበርከት ዲብ እብል ህዬ ናይ እለ ሰዓት አክባር ከእሰልፍ አርእስ አክባር። ዮም እበ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ክምሰል ረክበዮም ተአከደ። እዳረት አቅሊም ጋሽ ባርካ ምን ዮም 16 አስክ ዮም 17 ጁላይ እጅትማዕ ጌማም ሽቅለ ወዴት። እዳራት ደዋይሕ ስነይ፣ ሀይኮተ ወገሉጅ ከደማት ሞባይል ረክበያ። ሕኩመት ብሪጣንያ እብ ሰበብ ኮቪድ 19 ዋድየቱ ለዐለት መኔዕ ክምሰል ረፍዐቱ አትአመረት። ሩስያ ምን ክርን ለሸፍግ ሚሳይል ጥዉር ክምሰል ጀረበት ተአመረ። ድወል ኦፔክ ፈርያት ብትሮል እግል ለአዚዳ ትፋሀመያ። ምን አርእስ አክባር ዲብ ተፋሲሉ። እሰልፍ ላኪን ሐብሬ ምን ውዛረት ዓፍየት። እተ ሐልፈያ ሰለስ አምዕል ዲብ መራክዝ ክልኩል አቃሊም ምግብ፣ ግብለት በሐር ቀያሕ፣ ቅብለት በሐር ቀያሕ፣ ዐንሰባ ወግብለት በሐር ቀያሕ እበ ገብአ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ክምሰል ረክበዮም ተአከደ። ምን እሎም 18 ዲብ አስመረ አቅሊም ምግብ፣ 12 ዲብ አቅሊም ግብለት በህለት፣ ሐምስ ዲብ ሰገነይቲ፣ ሰለስ ዲብ መንደፈራ፣ ኦሮት ዲብ ሰንዐፌ፣ ኦሮት ዲብ ደቀምሐሬ፣ ኦሮት ዲብ ዐራዛ፣ ኦሮት ህዬ ዲብ ድባርዋ፣ ስስ ዲብ አቅሊም ቅብለት በሐር ቀያሕ በህለት፣ አርበዕ ዲብ እምሀሚሜ፣ ኦሮት ዲብ አፍዐበት፣ ሐቴ ህዬ ዲብ ናቅፋ፣ ሰለስ ዲብ ከረን አቅሊም ዐንሰባ ወኦሮት ዲብ ጢዖ አቅሊም ግብለት በሐር ቀያሕ ክልኩላም ምነ ለዐለው ቶም። እሊ ክእነ ዲብ እንቱ፣ ዲብ እስብዳልያት መራዐየት ዓፍየት ገብእ እግሎም ለጸንሐት 32 ዲብ አቅሊም ግብለት፣ 19 ዲብ አቅሊም ምግብ፣ 18 ዲብ አቅሊም ጋሽ ባርካ፣ ሰቦዕ ዲብ አቅሊም ግብለት በሐር ቀያሕ፣ እብ ዓመት 76 መዋጥኒን እንዴ ሐየው አስክ መሳክቦም ሳርሐው። ወድ 73 ሰነት ምን አቅሊም ግብለት ወወድ 65 ሰነት ምን አቅሊም ግብለት በሐር ቀያሕ ህዬ ውፉያም ህለው። እብ አሳስ እሊ፣ ዕሙማይ ዐደድ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮም 6442 ባጽሕ ህላ። 6119 ምኖም እንዴ ሐየው ለሳርሐው፣ 32 ለአትወፈው ወ291 ህዬ አስክ እለ ሐን መራዐየት ዓፍየት ለህለው ቶም። ውዛረት ዓፍየት 19 ጁላይ ሰነት 2021። እዳረት አቅሊም ጋሽ ባርካ እታ ዲብ ዮም 16 ወ17 ጁላይ ለወዴቱ ጌማም በራምጃት ዐማር ወወራታት እዳረት መሻረከት ዲብ በራምጃት ዐማር ዐባይ ክምሰል ህሌት እንዴ ሸርሐት፣ እበ ትደቀበ መትነዛም እግል ለአተላሌ ትላኬት። ዲበ ትቀደመ ተቃሪር ለእብ መሻረከት መጅተማዕ ዛይደት ለሰርገለ በራምጃት፣ ዲብ ዐቦትለ ድዋር ወመትነፋዕ ከደማት እጅትማዕየት ዶር ሰኒ ክምሰል ቀደመ ዲብ ልትቀየም፣ አተላላይ ናይለ ከደማት እግል ልትአከድ፣ ዲብ ራዐዮቱ ወአትሳናዩ ለትገብእ መሻረከት እግል ቲዚድ መትፋቀዲ ትቀደመ። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ ዲበ ለአስመዐ ከሊመት፣ መስኡሊን ምዴርያት ወእዳራት ደዋዬሕ ለሀለ አርዛቅ መቅደረት አዳም፣ አርድ፣ ማይ ወንዋይ እብ ዋጅብ እንዴ ትፈረገ፣ ምስሉ ለገይስ ስታት ሽቅል እግል ልፍገር ወፈዓልየቱ እብ ዋጅብ መታብዐት እግል ትግባእ ዲበ እንዴ አትፋቀደ፣ መጥመጦርለ ወራታት መዳፍዐት ኮቪድ 19፣ እተይ ሐርስ ለልዓቤ በራምጃት አውለውየት እግል ትትሀየቡ፣ ፈዛዐት መጅተማዕ ዲብ ደፍዕ ደራይብ እግል ትዕቤ ህዬ እግል ልትከደም እቱ ክምሰልቱ ሸርሐ። ዲብለ ትፈናተ ድዋራት ለልትሰርገል ወራታት ሕፍዘት ማይ ወትርበት ወሸቲል ዕጨይ፣ ምስለ ቀደም እለ ለአትበነ ከዛናት ማይ እበ ገይስ ወተእሲር ለወደ አግቡይ ዲብ ፍዕል እግል ልውዓል ዲብ ለሐብር ሰፊር መሕሙድ፣ ርዝቅ ዕጨይ ወሐይዋን ከደን እግል አድመኖት ወእዳረት አግቡይ መትነፋዕ መሻሬዕ ማይ ሲቶ እግል ትስነ እተ ክምሰልሁመ፣ ሸካዊ እብ ዕሪት ላለአሰክብ ለመድ እግል ልትሐፈዝ እብ ሕስር ወቁል እግል ልትከደም አትፋቀደ። ሙሽተርከት እብ ጀሀቶም፣ ዋጅብ መትነፋዕ እርድ ለከይዶ ወዕጨይ ለለአሰርቶ ምስዳር እግል ትትነሰእ እቶም፣ ምን መቅደረት ደገጊት በረ ላቱ መጋድዕ ሕስር ወቁል እግል ልትሀየቡ፣ አግቡይ ሽቅል መሓክም ደገጊት እግል ልስኔ፣ ወዲብ ተውዘዕ እርድ ሐርስ ወአብያት ሰከን ለልትርኤ ነዋቅስ እግል ልትሰያሕ ወብዕድ ለልብል አራእ ቀደመው። መአሰሰት ኤሪቴል ዲብ ድዋራት አለቡ እባ ዋተደቱ አላት እትሳላት ሐዲስ፣ ዲብ ምዴርያት ስነይ፣ ሀይኮተ ወገሉጅ ለህለያ እዳራት ደዋይሕ ፋንኮ፣ ፌስኮ ወገርሰት ምን ዮም 15 ጁላይ መትናፍዐት ናይ 24 ሳዐት ከደማት ተለፎን ሞባይል ገብአያ። ተፋሲል እሊ ከበር ምን ዓሽ አስማን ልተላሌ እግልኩም። መስኡል ፈርዕ ኤሪቴል ዲብ ተሰነይ ወድዋር አሰይድ ተስፋምክኤል ገብረሂወት እተ ሀበያ ሐብሬ፣ ከደማት ለኢጸንሐ እተን ድዋራት ረዪም ክምሰል ራክባ እግል ልግባእ ጅሁድ ገብእ ክም ጸንሐ፣ ዲብ ደብር ደገርገላ ዳልየት ብንየት ተሕትየት አተላላይ ናይ እሊ ክምተ እንዴ ሐበራ፣ ስካን ወብዕዳም ሰብ ሽርከት ለአወደ ወእግሎም ሰዳይት ሐመዳ። እትሊ ወክድ እሊ እት ምዴርየት ስነይ እበ ዳልየት ሸበከት ቴሌፎን ሞባይል ሸዐብ ከደማት ታምም እግል ልርከብ ቃድር ክም ሀላ፣ ዲብ ረአስላ ቀደም እለ ለአንበተ ከደማት እብ በሕሰማን ለልአነብት ቴሌፎን ሳብት በህለት CDMA ወኢንተርኔት መርሀዮ ለልሀይብ ክምቱ እንዴ ሐበረ አሰይድ ተስፋንክኤል፣ እግል ሰርገለ ሽቁል ዶሮም ለቀደመው እዳራት ደዋዬሕ፣ አንፋር ክፈል ጄሽ 65 መታብዐት ሕዱድ፣ መአሰሰት ዘሪእ ወንዋይ ወብዕዳም ጀሃት ሐምዴሁ ቀደመ። ለሸቁል ለመርሐ ዲብ መአሰሰት ኤሪቴል መስኡል ሸበከት ሞባይል መሀንድስ ነጋ ወልደአብ እብ ጀህቱ፣ ውቱድ ለሀለ አላት ናይ ካልኣይ ወሳልሳይ ጂል 2G ወ3G ዲብ ገብእ፣ 10 ኪሎዋት ለተህይብ ጣቀት ጸሓይ ክምሰል ዳሌት እቱ እንዴ ሸርሐ፣ ስካን ለባካት ዲብ ሕፍዘት መሻረከቶም እግል አዚዶ አትፋቀዳ። እት ፈርዕ ሸበከት ሞባይል መስኡል ውሕደት መታብዐት መሽሮዕ ሬድዮ ኔትዎርክ ሻብ ጸጋይ መንግስተአብ ህዬ፣ 1030 ምትር ምን ለዐል ጠፋሐት በሐር መትወቃል ለቡ ደብር እቱ ለገብአት ክድመት ታወር እግል ትትበኔ ለአትሐለፈ ጅህድ ድቁብ እንዴ ዘክራ፣ ኩሎም ሰዳይት ለወደው እግሎም ጀሃት ሐመዳ። ስካን እዳራት ደዋይሕ እብ ጀህቶም፣ ከደማት ቴሌፎን ሞባይል ዲብ ሰርገል ወዐቦት እጅትማዕየት ወእቅትሳድ መናበረቶም ሌጠ እንዴ ኢገብእ፣ ዲበ ባካት እተ ልትሰርገል በራምጃት ዐማር ዶር ሰኒ ክምሰልቡ እንዴ ሸርሐው፣ ለበራምጅ እግል ልትሰርገል ለሻረከው እባ እሉ ወደው መሰባል ሐምዴሆም ቀደመው እቶም። እት ምዴርየት ሰናፌ በቃዐት ወመሻረከት ደረሰ ዲብ ተዕሊም እግል ትደቀብ ለአሰዴ ህድግ ገብአ። ተፋሲሉ ምን ሙሰ መሐመድ አድም ወድ መንደር ልተላሌ። እት ምዴርየት ሰንዐፈ ዲብ አደቀቦት መሻረከት ወፍገሪት ደረሰ ዲብ ተዕሊም ለልሀድግ እጅትማዕ ምን ዮም 13 እስክ ዮም 15 ጁላይ ገብአ። እተ እጅትማዕ ለሻረከው ምሽርፊን፣ ምደራእ መዳርስ ወብዕዳም ለከስሶም ጀሃት ዲባ ለሐለፍናሀ ሰነት ድራሰት ለትረአ ብቆዕ ወሐዋን አሽናክ እንዴ ትጌመመ፣ ዲብ በርናምጃት ለመጽእ ወቅት ተሀደገ ቡ። መስኡል መዳርስ ምዴርየት ሰንዐፈ እስታዝ ዑመረዲን መሐመድ ዲበ ለሀበዩ ተውዴሕ፣ እግል ብሩር ረዪም አውለውየት ለተሀይብ አዳለዮት ብንየት ተሕትየት ተዕሊም፣ ለትሳወ አብካት ተዕሊም ካስት ምንመ ሀላ፣ ዲብ መሻረከት ወፍገሪት አስክ እለ ጅህድ ሕበር ክምሰል ለትሐዘ ሐበረ። መስኡል ፈሬዕ ውዛረት ተዕሊም አቅሊም ግብለት መደርስ ህብተዝጊ ክዳነ እብ ተረቱ፣ መታብዐት ወአትናያት ዋልዴን፣ ዲብ ወራታት ደረሳ ወመአሰሳት ተዕሊም ምህም ክምሰልቱ እንዴ ሐበረ፣ ህድግ ዲብ ገብእ ለልትርኤ ነዋቅስ እግል ልትባለሕ እግል ልትከደም ትፋነ። ሄራር ተዕሊም እብ ጅህድ ወመዓወነት ኩሉ ጀሃት መጅተማዕ፣ መዳርስ ወእዳራት ክምሰል ልትአከድ እንዴ ሐበረ፣ ምዲር ምዴርየት ሰንዐፈ አሰይድ እድሪስ ዐሊ ሽከር፣ ፍገሪት ደረሳ ዲብ ምህሮ እግል ትዕቤ ወመሻረከት አንሳት ዲብ ተዕሊም ለልዐንቅፍ ዓዳት ዴራይ እግል ልትከራዕ፣ ዲብ ኩለን እዳራት ደዋዬሕ ህድግ ወአትፋዝዖት ገብእ ክምሰል ሀለ አፍሀመ። መሽተርከት እብ ጀሀቶም፣ በቃዐት መደረሲን መዳርስ መአንብታይት እግል ቲዚድ ተእሂል እግል ልትሀየቦም፣ ተሐድያት ተዕሊም እንዴ ትፈረጋ ሐል እግል ልትባሰር እግሉ፣ ዲብ ገሌ መዳርስ ልትርኤ ለሀላ ናይ እዳረት ወመራቀበት ድዕፍ ምን ቀዳሙ እግል ልትሸነክ፣ ከሌብ ለአለበን መዳርስ እግል ልግበእ እግለን፣ ለመድ ቅራአት ዲብ ደረሳ እግል ልስበቅ ህዬ፣ መዳርስ መአንብታይት መክተባት እግል ልዳሌ እግለን ለልብል ወብዕድ ረአይ ቀደመው። እት ምዴርየት ሰንዐፌ፣ አርበዕ ናይ ካልአይት ደረጀት ላቤተን 54 መድረሰት ክድመት ለሀይበ ክምሰል ህለያ ለሐብረ ተፍህም። እት ምዴርየት ጸሮና፣ ዲብ ፊራሮ ገማል ሸቅል ከረም ክስአም ለህለው 120 ደረሰ ካልአይት ደረጀት፣ ምን ሰልፈይት ሳምን ወሬሕ ጁላይ፣ ዲብ አሽቃል ካረሮት ወሻርዖት ክምሰልሁመ፣ ዲብ ሸቲል ወሺቀር ዕጨይ ወራታት ሰኒ ሰርጉ ለህለው። ለእግል ልትሸቄ ለአትሰተተ በራምጃት፣ ሸቲል ናይ 2500 ሸትለት፣ ሽቃይ ናይ 6200 ምትር አክረት፣ 720 ምትር መከዐብ አሽርዐት ክምሰልሁመ፣ ሺቀር ናይ 1200 ዕጨት ክምሰል ሸምል ለሐበረ በዐል መቅደረት ሐርስ መስኖ ወሕፍዘት ማይ ወትርበት መሀንድስ ዜና ግርማይ፣ ክምሰለ ስቱት እግሉ ለዐለ ለአተላሌ ክምሰል ሀለ ሐበረ። ፊራሮ ገማል ወካረሮት መዳንን ላልአትሐዜ ፍሬ እግል ተሀብ፣ ዲብ ኩሉ ድዋራት ልትሸተል ለሀላ ዕጨይ መታብዐት ወዓቅቢት ትርድት እግል ትግበእ እግሉ ሊከ ትቀደመት። ላሊከ ለትቀደመት ስካን ሰለስ እዳራት ደዋይሕ ምዴርየት አርበዕተ አስመረ ዲብ ዮም 18 ጁላይ ዲበ ወደወ ኬዋቱ። ህቶም ዲበ ሐብሬሆም፣ ዲበ ሐልፈያ ሰቦዕ ሰነት ዲብ ባካት ማይ አንበሳ፣ ማይ ከረውረው፣ ብራር ቤት ገርጊስ ወስካሪኮ ለአትሸተለ ዕጨይ ዲብ ደረጀት ሰኔት ክምሰል በጽሐ እንደ ሐበረው፣ ንዋይ በልዑ ሰበት ሀላ፣ እዳረት ምዴርየት ዔቅበት እግል ቲደ እግሉ አትፋቀደው። እተ ምዴርየት ኬወ ክምሰል ለመድ ምን ሰብቅ ብዞሕ ክምሰል ወዴት እንደ ሐበረው፣ እብ ሰብ ምህነት ሐርስ ዲበ ልትሀየቦም መምሬሕ ሽቅል ሰኒ ሰርግሎ ክምሰል ህለው ሸርሐው። መማቅርሐ ሽቅል ምዴርየት አርበዕተ አስመረ፣ አሰይድ አሕመድ መሐመድ እብ ጀሀቱ፣ አሀምየት ኬወ ዲብ ሕፍዘት ድዋር እንደ ዘክረ፣ መሻረከት መጅተማዕ ሐመደ። ሐይሳም ወሐይሳት ሐቆለ መትዐደይት እብ አክባር ካርጅ አቀብለኩም። ሕኩመት ብሪጣንያ እግል መራቀበት ገሽለት ኮቪድ 19 ዝያድ ሰነት ቅርርቱ ለጸንሐት መነዕ ሐረከት ክምሰል ረፍዐቱ ዮም 19 ጁላይ አትአመረት። ርኢስ ውዘራእ ብሪጣንያ ቦሪስ ጆንሰን ዲበ ሀበዩ ሸሬሕ፣ ዲብ ሃይበት ከደማት ላተን መአሰሳት ላዝም ጋብል ዐላ ለቢስ ከማማት ወዲብ ባራት ወመጣዕም ቅሩር ለዐላ ሐደዶት ብዝሒ ዘባይን ክምሰል ትረፍዐ ሐበረ። ሕኩመት ብሪጣንያ ህይብት ለህሌት ፍድኢት እለ ምስዳር እላ እግል ትትነሰእ ምነ ለአትናየተ ዐዋምል ክምሰል ዐለት እንደ ሸርሐ፣ መዋጥኒን ዲብ መዳፍዐት ደጉስ ገሽለት ኮቪድ እብ ፈዛዐት እግል ልሻርኮ ሊካሁ ቅዱም ሀላ። እብ አሳስ ለተቅሪር፣ ሸባብለ ዐድ ዝያድ 87 ምእታይት አወላይት ደርበት ፍድኢት፣ ዝያድ 68 ምእታይት ህዬ ፍድኢት እብ ተማመ ክምሰል ነስአው ዲብ ልትአመር፣ ቅያስ ሞት ዲብ ምተሐት አርበዕ ነፈር ዲብ ክል ምዕል ናቅሰት ህሌት። ብዝሓም ሰብ መቅደረት ዓፍየት ምስለ ትትረ ለህሌት ሐዳስ ገሽለት አጅያል ኮቪድ 19፣ ሕኩመት ብሪጣንያ ለነስአተ ምስዳር ረፌዕ መኔዕ ሐረከት ወከደማት ለተአስፍ ክምሰልታመ ለሐብሮ። ሩስያ ዕውትት ለቴለታ ጀርቤ ምን ሸፋገት ክርን ወለዐል ለልትሞጣዕ ሚሳይል ክምሰል ወዴት ውዛረት ድፋዕ ሩስያ ዮም 19 ጁላይ ዲበ ለአፍገረቱ ሸርሕ አትአመረት። ለዚርኮን ለትብል ስሜት ለአትሀየባ ክሩዝ ሚሳይል ዲብ በሐር ጸዕዳ ምነ ህሌት መርከብ በሐር እንደ ትበገሰ፣ ዲብ ባካት በሐር ባይረን ዝያድ 350 ኪሎ ሜትር ራይም ለዐለ ሀደፍ ክምሰል በጽሐ ለውዛረት እብ ተውሳክ ሕብርት ህሌት። እሊ ሐዲስ ጥዉር ሚሳይል ሩስያ ባጽሐተ ለህሌት መቅደረት ቴክኖሎጂ አስልሐት ለለርኤ ክምሰልቱ ሰብ መቅደረት ዐስከርየት ወድሖ። ርኢስ ሩስያ ቭላድሚር ፑቲን ዲብ ወሬሕ ማርስ ሰነት 2018 እተ ሀበዩ ሸሬሕ፣ ምን ሸፋገት ክርን ወለዐል ለልትፌተት ሚሳይል ክፋል ጂል ሐዲስ አስለሐት ቅዋት ድፋዕ ሩስያ ክምሰልቱ ሕቡር ክምሰል ዐለ ለልትፈቀድ ቱ። ለአስለሐት አሜሪካ ለጠወረቱ ሕገ ሚሳይል ቴክኖሎጂ እንዴ ኬዳ፣ ዲብ ክሉ ድዋራት ዐለም ለሀለ ሀደፍ እግል ልዝበጥ ክምሰል ቀድር ርኢስ ፑቲን ሕቡር ዐለ። ሩስያ ወአሜሪካ ሽቅየት ሚሳይል ነሳፋት ረዪም ለገይስ አስለሐት እግል ለአብጥራ ዋድያተ ለዐለየ እትፋቅየት ሐቆ ለትከየደት ዲብ ጅግረ አስለሐት አትያት ክምሰል ህለያ ልትሀደግ። አንፋር መፍርየት ብትሮል ላተን ድወል በሀለት ኦፔክ ቅያስ ፈርያት ብትሮል እግል ለአዚዳ ክምሰል አተፈቀያ ሐበረያ። ለድወል ማሌ 18 ጁላይ ምን ቃብል እተ ለወደያሁ ህድግ ጠለብ ወወጀዶት ብትሮል እግል ልስኔ ወፈርያተን ክል አምዕል እብ 400 እልፍ በርሚል እግል ልወስካሁ ክምሰልቱ ትፋህመያ። ለቀራር ምነ መጽእ ወርሕ ኦጎስት ዲብ ፍዕል ክምሰል ልውዕል ለሐበረያ ድወል ኦፔክ፣ ምስል ተየልል ሱግ ናይ ወሰኮት ወአንቀሶት ምስዳራት እግል ልንሰእ ክምሰል ቀድራመ እት እሙራት ህለያ። አንፋር ድወል ኦፔክ ዲብ ሰነት 2020 እብ ሰበብ ገሽለት ኮቪድ 19 እበ ጀረ ዲበን ሕዳን ጠለብ፣ ክል አምዕል ፈርያተን እብ 10 ሚልዮን በርሚል ክምሰል አንቀሰያሁ ልትፈቀድ። እብ ሰበብ ሓለትለ ዓፍየት ዐውል ብትሮል ዲበ ሐልፈት ሰነት እተ ደሀረት ደረጀቱ ክምሰል ከረ፣ ለመፍርየት ድወል ህዬ እደ ክምሰል ገብአት ዲበን ልትአመር። ምናተ፣ እግል ሀወኖትለ ቫይረስ ለነስአ ቀራራት መኔዕ፣ እትለ ሰነት ልርሄ ሰበት ሀላ፣ ጠለብ ወዐውል ብትሮል ክምሰል ወስክ ተቃሪር ለአፍህም። ሐይሳም ወሐይሳት መተቅብለትና አክባር እግል ለሐልፈዮም፣ አርእስ አክባር እብ ድግማን። ዮም እበ ገብአ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ራክቦም ጸንሐ። እዳረት አቅሊም ጋሽ ባርካ ምን ዮም 16 አስክ ዮም 17 ጁላይ እጅትማዕ ጌማም ሽቅለ ወዴት። እዳራት ደዋይሕ ስነይ ሀይኮተ ወገሉጅ ከደማት ሞባይል ረክበያ። ሕኩመት ብሪጣንያ እብ ሰበብ ኮቪድ 19 ዋድየት ለዐለት መኔዕ ክምሰል ረፍዐቱ አትአመረት። ሩስያ ምን ክርን ለሸፍግ ሚሳይል ጥዉር ክምሰል ጀረበት አትአመረት። ድወል ኦፔክ ፈርያት ብትሮል እግል ለአዚዳ እት መፋሀመት በጽሐያ። ከሐይሳም ወሐይሳት መተቅብለትና እግል እላ ሳዐት እላ ዱሌ ለዐለ አክባር ዲብላ እንዳ አትመምና ንሳረሕ ምንኩም። ምሴት ኬር ወበርከት ምስል ለተሌ በራምጃትና ወኩሉ ዓም ወአንቱም ብኼር።